မြေခွန်း၁မြမာထေရဝါဒမှာဘိက္ခုနီသာသနာဟာပြန်လည်မပေါ်ထွန်းနိုင်တော့ဘူးလို့ဆိုပါတယ်တကယ်လဲတပည့်တော်လိလာကြည်တဲ့လောက်မှာမြမာထေရဝါဒထိုင်းထေရဝါဒတိရိလင်္ကာထေရဝါဒတရုတ်မဟာယာနဂျပန်မဟာယာနအုပ်စုတွေကနေယဟန်စဝေရတဲ့ယဟန်တိုင်းဟာဓမ္မကုပ္ပသာသနာတဲ့ဓမ္မကုပ္ပလို့ရေးထားတာသူရေးတာအဲ့ဓမ္မကုပ္ပခဏခဏပါတယ်ဓမ္မကုပ္ပတာတဲ့သာသနာဝိနည်းအစဉ်ဆက်ကိုသာကျင့်သုံးကြပါတယ်ဆိုလိုတာကထေရဝါဒယဟန်ဖြစ်ဖြစ်မဟာယာနယဟန်ဖြစ်ဖြစ်ခုလက်ရှိထေရဝါဒယဟန်ဖြစ်ကနေပိဿုပံကမ္မဝါဒယဟန်အဖြစ်နေနေတဲ့ဖုံဖုံပဲဖြစ်ဖြစ်တို့ဟာဓမ္မကုပ္ပတာတဲ့သာသနာဝိနည်းအစဉ်ဆက်နေတာယဟန်ဖြစ်လာကြတာဖြစ်ပါလေဒီနည်းအတိုင်းသာဆိုရင်ဘိက္ခုနီသာသနာဟာတရုတ်ထိုင်ဝမ်စတာတွေမှာဗေဒုံးကမှအဆက်မပြတ်ခဲ့တာကြောင့်ဘိက္ခုနီသာသနာဟာမစိတ်သုံးသေးဘူးလို့တပည့်တော်ယူဆပါတယ်အရှင်ဖျားအနေနဲ့ရောဒီကိစ္စကိုဘယ်လိုမြင်ပါသလဲအဟိတကြောင့်နော်ဟုတ်တယ်ဒီကိစ္စကိုဟိတကြောင့်ရေးပေးပေးလိုက်တယ်ဘိက္ခုတိသာသနာနဲ့ဆက်တဲ့မိဘကလေးကတော့မစားပြပါဘူးကြာနော်ဘယ်လိုမစားပြသလဲလို့ဆိုရင်အဖို့ဆိုလို့ရှိရင်ဟိုဒီအဲတပါဘာပြီးဆိုပါကမ္ဘာဝါဒဘုရားဝါဒမဖြစ်ခင်ဟိုဒီထေရဝါဒဘုန်းကြီးဘုရားကတည်းကပါပဲ။ဟောစီဟောဒီလရှင်ဝုချင်းတဲ့ဘုန်းရဲ့ဥပဒကမှာဖြစ်တဲ့တက္ကမတည်းပြီးတော့တောင်းဆိုတယ်။တောင်းဆိုဆိုသူ့လည်းပဲအေးလှုပ်ချင်တော့လှုပ်ပြရမှာပေါ့လို့ဟောပြောတယ်။ဘသူစီကဘာရှိရှိမရှိရှိပါလို့တကယ်တမ်းကတော့ကိုကနေပြီးတော့ဘိက္ခုနီတို့ရဲ့we need u de o light na bi ni thai mae so ye bai khu ni phit ma ba bae lo eh a lo byaw bi saka la lou bi bae lo le byaw wa la tu le bae tu a le bae lou chin ba de lo le byaw wa la da bi lo le ta kae ja lo lou tain de sin naw ma shi bu tu tro bi tha su le tu ta mi le ya di la shin la wo ba de u bi bae le ai di la shin ni wo a lo e ho la bi ya cha kae ta kae wo bi dou ga kwa le bae ဟုတ်ဒီမှာရှိနေတဲ့ဘုန်းကြီးတော်လင်္ကာဘာလောက်ကတည်ပြီးတော့သူ့ကိုဒီလိုမျိုးလိုဝတ်တာကိုအသိပတ်ပြုပါတယ်လို့ဆိုတဲ့အကြောင်းလေးနဲ့သူ့ကိုဒီလရှင်လောက်ပေးတာပါဗျာဒီလရှင်လောက်ပေးတယ်ဆိုတော့ဘုန်းကြီးရှင်ပါဒီလာလေးယူရမှာဒီလရှင်လောက်ပေးတာလည်းမဟုတ်ပါဘူးလို့ပြောပါမှာတကယ်ကြတော့သူဟိုးပြောသလိုတော့ပထမတော့နေသလိုလိုဖြစ်ပေမဲ့နောက်ပိုင်းကျတော့လည်းသူနေထိုင်တဲ့အဖြစ်မရှိပါဘူးအဲ့နဲ့ဖြစ်မရှိဘူးဆိုတော့ဒုဗိက္ခုနီရဲ့တိခါဘုတ်တွေလည်းရနေတယ်ဗျာတော့အတူချုပ်ပြီးဟောရတယ်ရေးပေးထားတာဖြစ်တဲ့အတွက်အဲ့လိုရနေပြီပဲလို့လည်းပဲတကယ်တမ်းသူအဲ့ဒီဟာကိုတိတ်ကြီးဦးစားပေးပြီးလိုက်နာနိုင်တယ်ဖြစ်မရှိဘူးဆိုတော့သူ့ရဲ့ဟိုစာဝတ်နေရေးပိုင်းကလည်းပဲရှိအောင်ပါပေါ့လေတကယ်တော့ပါတယ်တည်အလူခါရတာတော့ဘာလို့ဆရာဟာလဲတိတ်ကြီးအဲ့ဒါပဌာနာကြားလှလို့တော့မဟုတ်ပါဘူးတဖြည်းတည်းတော့တာသူမလိုက်တယ်လိုက်မလိုက်နာနိုင်တော့ဘူးလို့သိရခါမှာကြတော့ကဲပါလို့ခင်ဗျားဒီလိုဆင်းလဲခင်ဗျားလာတွားနေတော့ဆိုပြီးတော့နေပြန်ပဲနေရပါတော့ဆိုရင်ကျုပ်နေရာတစ်ခုရှာပေးမယ်ဆိုပြီးတော့တောင်ဘွားနေပြီးတော့ဒီတောင်ချေပါရှိနေတဲ့ဒီလရှင်နေရဟန်းနေတဲ့နေရာပါအကြောင်းလွတ်တစ်ခုရှိတာလေးကိုအဲဒီအကြောင်းလွတ်ပဲရှင်းစီကိုပြောပြီးတကလာကဲသူတို့အဲ့နေရာကိုနေမဲ့ဆိုရင်ထားပြလိုက်ပါနော်လို့ပြောတော့ဟောလည်းထားပြပါရဲဘုန်းတို့တကလည်းနားထောင်တာသူလည်းနေနေတာမဟုတ်ဘူးလေသူကနောက်ဖဏအကြောင်းလေးမှာနေနေတာဆိုတော့အဲ့နဲ့အဲ့အကြောင်းကိုထားလိုက်ပါလေအဲ့တော့ဘုန်းကတော့သူ့ကိုခွဲထားလိုက်တယ်လို့ပြောပါဖြစ်ပဲလို့လည်းသွားတော့သွားပါတယ်သူစီလည်းတခါတခါပေါ့နော်တွေ့လိုက်နာနိုင်တဲ့အနေထားရှိအောင်ပါပြီးတော့ဘုန်းကတော့အဲ့ဘိက္ခုနီအနေထားဆိုတာအဲ့လောက်အထီကိုပဲစိတ်ထဲမှာဖြစ်ပါတယ်ဗျဆိုလိုတာကတော့ဘိက္ခုနီဒီလာတွေကိုကျင့်နေပြီဆိုရင်ဘိက္ခုနီနဲ့တူးနေပါပါပဲလို့ဘိက္ခုနီဖြစ်ပါပါပဲလို့ဘိက္ခုနီဆိုတာမရှိစကားဘူးလို့လည်းမတော်ဘူးရှိစကားနဲ့လို့လည်းမတွက်ပါဘူး
ဘာလို့ဆိုဘိက္ခုနီကမြို့ပြသွားတာဒီဟိုပါမြို့ခြေတော်တာဖြစ်တဲ့ပုဗ္ဗောဓဝတ္တရဲ့အစဖြစ်တဲ့ဒီဟိုပါဘိက္ခုနီမြို့ပြသွားတာကဘာကြောင့်လဲလို့ဆိုတော့ခစ်ပြတ်တာဘာမေးပြီးကြလားဘိက္ခုနီလောက်တူအမရှိပဲနဲ့အဲခစ်ပြန်ပြီးတော့ဆက်ပြီးသွားတဲ့အခါကျတော့ဘိက္ခုနီတယောက်မှမရှိတော့ဘူးလို့ဆိုတဲ့အခါကျတော့ဘိက္ခုနီလောက်မယ်ဆိုရင်ပထမဘိက္ခုနီလေးစီကနေပြီးတော့အခွင့်ပြုတာလေးတို့ဘာလို့တော့လောက်အောင်မယ်လို့ဆိုကြဘိက္ခုနီတန်ခါရဲ့စီမင်းနဲ့ပါပါတာကိုပါလာဆိုတော့လည်းပဲဘိက္ခုနီကမရှိတော့ဘူးဆိုဘိက္ခုနီဆက်ပြတ်သွားတာပေါ့ဘိက္ခုနီလောက်တဲ့သူကဘိက္ခုနီရဲ့အတိပတ်ပြုတာလည်းမကဘဲနဲ့ဘိက္ခုရဲ့စီလည်းအတိပတ်ပြုရတယ်တော်တော်ယတ္တိစရုဋ္ဌဆိုရဲဟောအတိပတ်ပြုတဲ့သူအတိပတ်ပြုတဲ့ကဘွား၄ချက်တက်ကဘဲနဲ့ကဘွား၈ချက်ပေါ့နော်ဘိက္ခုနီရဲ့အတိပတ်ပြုတဲ့ကဘွားဘိက္ခုရာဒီပပြရကမောအဲလိုမျိုးဆိုတော့တော်တော့ဉာဏ်ဒီစရုထကမဟုတ်တော့ပဲနဲ့တော်ရှိချက်ဖြစ်ပါတယ်ဒါတော့ဖျားလက်ထက်ကတော့အဲ့လိုပဲဖြစ်ကြရမှာပေါ့နော်ဖျားမရှိတဲ့နောက်ပိုင်းကျတော့လည်းဘိက္ခုဖြစ်တာတော့ဘိက္ခုနီဖြစ်တာတော့ဆိုတာသိရမှာတော့ဘိက္ခုဖြစ်တာလည်းဖျားနေသူသူ့ရောတပည့်ဖြစ်တဲ့အဲအမြဲတမ်းနေဖို့ရအတွက်အတိပပြုပါလို့ပြောတော့အေးဟိဘိက္ခုအေးပါဗျာလို့ဆိုတာမျိုးပြောလိုက်တဲ့သဘောပါပဲဗျာနော်အဲ့လိုပဲဘိက္ခုနီဆိုတာလည်းဘုရားတည်းပြီးတော့အဲ့လိုအတိပပြုတာပါပဲအခုတော့ဘုရားမရှိတာလည်းနှစ်တရားသိကြပါလို့ဆိုတဲ့ခါကျဘိက္ခုနီမှလှုပ်ခြင်းလွန်လှတယ်လို့ဆိုတဲ့သူဒီဆိုတဲ့သူဟာတဏ္ဍာတိတောက်ဆိုပဲဆိုရင်တဏ္ဍာလည်းအတိပပြုအောင်ပါပေါ့တဏ္ဍာဆိုတာအကုန်လုံးတဏ္ဍာတွေမဟုတ်ပါဘူးဒီတဏ္ဍာတွေက၅ပါးလောက်၁၀ပါးလောက်ရှိတဲ့တဏ္ဍာအတိပပြုရင်ကိုယ်ပဲလုံလောက်ပါတယ်လို့ဒီလိုပြောရမှာပေါ့နော်အဲလိုဆိုတဲ့အခါကျတော့လည်းအဲလိုလည်းပဲထေရဝါဒကတော့လည်းဘိက္ခုဒါရေအဝိနည်းကိုတိတ်လေးစားတယ်ဆိုပြီးကလာပြတ်သွားမှာတော့တော့လုံလို့မရတော့ဘူးလို့ဆိုပြီးတော့ထေရဝါဒဖြစ်တဲ့ဒီဟိုတွေပပါတွေထိုက်တယ်ကမ္ဘောဒီးယားတွေလောရဖြစ်တဲ့ငားနေကဒီထေရဝါဒီတွေကအတိမတ်မပြုတ်နိုင်ပါဘူးအဲ့လိုအတိမတ်မပြုတ်နိုင်တာပါအဲအဲ့လိုအတိမတ်မပြုတ်နိုင်တာကြောင့်တို့လည်းပဲအဲဘိက္ခုနီသာသနာမရှိတော့ဘူးလို့လုပ်လိုက်တာအဲလုပ်လိုက်တာမှလုံးလို့မပေးတော့ဘူးလို့ဆိုတော့တို့လည်းပဲဒီဟိုနိုင်ငံဘိက္ခုနီလုပ်ချင်တဲ့သူတွေဆိုလည်းပဲတို့ကသာတို့ဘိက္ခုလေးဝတ်ပြီးတခါလာကထုပ်ရိပ်ပြီးတခါလာအဲ့ဒါသီလရှင်ဆိုပြီးတော့ပဲသူတော်ဆရာဆိုပြီးတော့ပဲလုပ်နေကြတော့တဲ့အနေထားကိုတိတိအများကြီးကြောင်းလုပ်ခဲ့ပါတယ်အော်ဒီနေ့ကျတော့သိလာတာကတော့ဘာထီသိလာတယ်လို့ဆိုလို့ရှိရင်ဟိုတစ်ချိန်ဘိက္ခုနီတွေရှိတဲ့အချိန်တော့အဲရာတယုတ်ကဘုရားဗုဒ္ဓဘာသာဖြစ်တဲ့အမျိုးသမီးတွေကလည်းသူတို့လည်းဘိက္ခုနီလောက်ချင်တာဆိုတော့ဘိက္ခုနီမျိုးယူတဲ့အနေနဲ့ဒီဟိုသွားပြီးတကလားလူအရေးအတွက်တောင်းပါအစိတ်20လောက်တည်းတူပါတယ်ဘိက္ခုနီအဖြစ်နဲ့ဘိက္ခုနီတွေဇာနေပြီးတော့ကမ္ဘောတချက်တောင်းကြတယ်အဲတောင်းပြီးတဲ့ခါကျရရတဲ့ခါကျတော့တခါသူတို့ရဲ့တယုတ်ကဘိက္ခုတွေစီပါပဲဖြစ်ဖြစ်အဲတိရိလေသာဘိက္ခုတွေစီပါပဲဖြစ်ဖြစ်တခါထပ်ပြီးတခါလာကမ္ဘောတောင်းလိုက်တဲ့ခါကျတော့ကမ္ဘောရှိချက်ရတာဖြစ်ပြီးတခါလာတယုတ်ပြည်မှာရှိနေတဲ့အခုတိလရှင်လို့အတိခံရတဲ့သူတွေဟာဘိက္ခုနေတွေပါပဲဗျာနော်တယုတ်ပြည်ရဲ့ဘိက္ခုနေတွေမှမဟုတ်ဘူးအခုဗီယက်နာဘိက္ခုနေတွေအဲ့တော့ဒီဟိုရမော်နော်ကိုရီးယားဘိက္ခုနီတွေအဲ့အရာတွေအကုန်လုံးကလည်းတကယ်ဘိက္ခုနီပါဗျာဒီလားရှင်မဟုတ်ဘူးလို့သူတို့ပြောရမှာပေါ့နော်ဗီယက်နာဘိက္ခုနီဆိုလို့ရှိရင်ဘိက္ခုနီပါသမျှဟာလူမထွက်ရဘူးဗျာလူထွက်ရင်လည်းပဲဘယ်တော့မှပြန်ပြီးတော့ပွဲရတော့သူတို့ပါရစီကကြားတာပဲအဲ့လိုပဲဒီဟိုရနေ့လည်းပဲခရိယာနေလည်းဒီလိုရှိတဲ့ပုံရှိပါခရိယာဒီလားရှင်လောက်ရဲမထွက်ရအောင်ထွက်ရင်ဘယ်တော့မှခရိယာဒီလားရှင်လောက်လို့မရတော့ဘူးသူလည်းပါရစီကကြားတာပဲလို့သူပြောမှာပေါ့နော်အဲ့လိုရှိပါတယ်ဒါကတော့အဝေဝါနေကြတယ်အများကြီးပါသူစီကန်းနေနေထားရဒါလည်းသိပြောနေကြဘလို့ပါဘူးပြောချင်တာကတော့တယုတ်တရားအဲ့လိုပဲဒီဟိုပါရှိနေတဲ့ဘိက္ခုနီစီကိုဘိက္ခုနီလာလို့ပြီးတဲ့အခါကျတော့ဘိက္ခုတွေစီမှာလည်းတစ်ခါထပ်ပြီးတော့အတိပတ်ပြုတာယူအဲ့လိုလောလိုက်တဲ့ခါကျသူတို့ဘိက္ခုနီဖြစ်နေဆိုတယုတ်ပြည်မှာဆိုခါအုံနေအောင်ရှိတယ်လို့ပြောရမှာပေါ့ဘိက္ခုနီပေါ့နော်အဲ့လိုအုံနေအောင်ရှိတာဆိုတဲ့ခါကျတော့သူတို့ကလည်းပဲ
ตรงกูตรงรอตาย่ามามาตรงตีเลยตีมันลุบี้ลุบี้อะไรตีจาระเนี่ยเลยเรียลุบี้สักทุกอย่างที่เราเราได้กันพี่เดี๋ยวประมาณในงานเราว่าเราตีจาระเนี่ยเลยก่อนเนาะตรงกูที่ลาเสียงเราไปดีไปคุณนี่ลงตีอยู่พอพี่มาเชียร์ที่เราวันตาสุขเราไปคุณนี่ยี่เราเดสันเลยพี่เราตัวพ่อพี่แบบไม่บาร์เลยเลยไปคุณนี่พี่เดี๋ยวเนี่ยลุบสุดแล้วตัวพี่ไม่รู้ตัวยี่พี่อะไรพูดยี่บ้าไหม เราจับแล้วลูกศิษย์เราอังกฤษเลยแท้โอ้โหอังกฤษเดียวอะไรอังกฤษก็ตัวยี่ลูกยาวอังกฤษก็ตัวไปคุณนี่เราเด็ดด้วยจะนั่นไปคุยอะไรมันใจยาวลูกศิษย์ก็จะมันใจอะไรนี่สุดหรอกคาร์ดูอะไรลูกเออเราพยายามอะไรครับจะนั่นดูอะไรเออตัวไปคุณนี่เนี่ยสั่งเลยมีแต่สั่งเจียนยาละไอ้พวกนี้สุด ใช่ไหมเราอยากสร้างเจ้าข้าเดี๋ยวดูเจ้าเนี่ยดูเดียวเทไปจากนอกตลบเชิดตาเลยเสร็จที่สี่เลยแต่เมื่อตัวเลยยิ้มจีบออกตัวเลยหนีเราไหมแต่ดูเจ้าข้าไปดูหนีเราไปไอ้ลุงเนี่ยไอ้ตัวสานาพิจารณาเทเรพามาดูบาเลยลุงสิโรอะไรบนตะเกียบยาสีอีมาดูได้สีอะไรอ่ะดูมึงนะอ่าโดนสามาดูมึงไว้ ไอ้ชายีก็ดูว่าสุขว่าเด็กพี่รอกับยาเสียป่วยที่คุ้มปีละยาโน้สตาเลียนเขาเรียกบอกโน้สตาเลียนสู้บอกว่าพี่สตาเลียนสู้ได้ก็เลี้ยงเนี่ยได้ไหมลูกชายเขามาเลี้ยงเนี่ยเราก็ตัวอุกอาบอกตัวยาผู้เรียนสีออกมาเราเดี่ยวปีเดียกันเนี่ยกับพี่ตัวเป็นสุขพี่รอ ที่อันนี้เราพอมาเรียนอันนี้เดี๋ยวพี่เรียนตัวเดี๋ยวพี่เรียนอันนี้เดี๋ยวพี่มาอยู่เป็นสี่ยาวเดี๋ยวพี่มาอยู่อันนี้มาสูบยาก็ลาเร่ที่ยาท่านเนี่ยเดี๋ยวพี่ตัวอะไรยาท่านสูบเนี่ยนี่อันนั้นก็เลยที่ไอ้เนี่ยที่ตัวพี่รู้ไอ้นั่นกูบีที่กันละสูบยาก็ยาท่าอุติสูบยาก็ยาท่าเลยไอ้เดียนนี่พี่รู้ตัวอะไรลูกชีสับบีสูบยาท่าสัตว์อะไร โอ้มอสโกที่สุดเนี่ยในตัวเชียร์เราจ่าเลยหรือที่อาวาร์เรียนเนาะตัวไอ้ลูกตัวเราตัวเราพูดตัวได้ก็มีอายุอะไรหรือเปล่าพ่อไอ้ชายยันเลยเว้ยตัวนี้พี่รอเดี๋ยวพี่หนีเราไปเดี๋ยวพี่เอาบุตรวาตาลีแล้วสิกับยาเสียบีบีเช่าพี่รอเราลีลาแล้วบ่ลีลาได้ขันจะมาโอ้ที่ไรเช่นเนี่ยไปคุณนี่ดีบ้าล่ะหรือสัตว์ดูที่ตัวที่ตัวบีบีอะไรขันจะเราพามอสโกว่าบีบีอะไรเราเชียร์ได้เจ้าดาเลยสิได้เลยไอ้เชียร์ได้เจ้าดาสิได้เลยจ้าเ
ဟိုညို့ပြန်လျှောက်တာပဲလားသူစပြန်ရေးတာပဲလားမသိဘူးဖုန်းတော့ပတ်ရဘူးပါတယ်ဗျာနော်အဲ့တော့သူတို့ကတော့တရုတ်ကဒီလရှင်နေရာဘိက္ခုနေနေပါပဲပေါ့ဟောပြီးတဲ့မှာတရုတ်ဒီလရှင်နေလဲရှိတယ်သူတို့လည်းဘိက္ခုနေနေပါပဲဗျာဒါပေမဲ့သူတို့လည်းအိုလိုဟောင်းတော့ဒါဖြစ်တဲ့အတွက်တော့တိတ်တော့လည်းပြီးပြင်းတော့မတိရတော့ဘူးဒါပေမဲ့သူတို့ကလည်းလူထွက်လို့မရဘူး လူထဲနော်ဘယ်လိုမှဘယ်ခုနေဘယ်ခုနေဘွားကိုပြန်ယူလို့မရဘူးဒီလရှင်နေနော်ပါရတိကကြတာပဲလို့ပဲပြောပါမှာပေါ့နော်ဖရာကလည်းပြညာခဲ့တဲ့အတိုင်းအဲကြောင့်မလို့တေယုတ်ဒီလရှင်နေရှိတော့အောင်နောက်ကြတော့ဒီဟိုကဒီဟိုဒီလရှင်နေလည်းအဲ့ဒီတဲ့ဒီဘက်ခေလောက်ရောက်လာတဲ့ခါကျတော့ကြားသိကြတာအဲ့လိုသိတဲ့ခါကျဒီဟိုကမြို့သမီးတွေလည်းပဲအစိမ့်နဲ့ဆယ်လောက်စု เซนเซลาสูบิลกาลาเดียวบิวตั้วตั้วบิลกาลาเดียวดิลาชินเนซีมาเดียวเบคุนีเรซีมาตั้วบิรอเบคุนีขันจาโดลาญาตรัวละเบคุนีขันบิลกาลาตะคาเรดิริเลกาโอเอตรอเบคุนีဖြစ်နေပြန်ပြီးရက်ဒီကြပြန်ပြီးတော့လာအဲရက်ဒီကြတဲ့ခါကျတော့ဒီကဘွာဒီ တော်ဝန်နဲ့ထနေတော့မဟုတ်ဘူးလားဟုတ်တယ်လားဆိုတာမသိပါဘူးဒါလည်းသိကြည့်မလိုက်စားလို့မသိတာပါเนาะအဲ့တော့အဲ့ဒါလည်းပဲတရုတ်ထေရဝါဒဘုန်းကြီးတွေကတော့လက်ခံတဲ့ပုံမရှိဘူးညာเนาะ
ไอ้เมื่อเดียวพี่จะเล่าแค่เรื่องบีร่าไปตัวอะไรไปคุณนี่พี่ไอ้เดียวไปคุณนี่ดีริเลกาเรียมีอดุบีร่าอะไรไปคุณนี่พี่ล่ะดีริเลกามาเราไปคุณนี่ตายยังชินเองวินเนตูเร่พอพี่จะตัวอะไรแต่ก็มันในยาวกันเลยไอ้มายาวเด็กขาจะฮ่าตัวเลยไปคุณนี่เล่าไว้สุดละตัวอะไรเล่าอีกอ่ะเดียวเล่าเด็กตัวเราดูพี่นี่มันก็เล่าไปสุดยาวกันเลยยังกูพยานอะไรยานาเลยขจรว่าพี่นี่เป็นว่าพี่พงศ์นี่อารมณ์ชินนะสิว่าไอ้ว่าพี่พงศ์นี่ดีเย่ดีโฮสาวชาวเนี่ยอะไรดูสิ่งเก่าสิบว่าพี่ไอ้สิ่งเก่าสิอันนี้ดูอันนี้ดีแล้วสิ่งของพังเลยได้ไหมพี่พังไปดีกันละสิ่งเดียวสิ่งเสียมันที่มาเอาเท่าเนื้อเท่าท่าเท่าเนื้อเท่าท่าเป็นน้องจังสี่ยาละเลยขจรมาอันนี้ดีแล้วสิ่งของล้าเหล่าเที่ยวจ่าเลยลุทินเลยวิ่งเข้าจะมาดูแต่เขาเนี่ยท่อนี้เปลี่ยนทบีกันละพออยู่ในวันที่เราเดินแอบเชื่อมชิวท่อนี้เปลี่ยนทบีมาเลี้ยวตีริเลกาตัวเลี้ยวเปลี่ยนเดียบไปเลยลงลงตัวเลี้ยตีริเลกาเปลี่ยนยาวตัวอะไรลงเยอะไปตัวเนี่ยพอพี่เดินไปคุณนี่เราเดินประมาณเดือนที่แล้วเชียร์เราอเมริกาเรายาวตัวเลยกูที่เราไอ้นี่ดีแล้วเชียร์ดีหูมาเลเซียมาละอเมริกาเราไปรู้ไปยาวนี่เลี้ยวมาละเราดีตัวเราไปคุณนี่มาเปียมาเพียฟูไปคุณนี่ไปคุณนี่เว้ยไอ้ลูกชีเร่ลูกพี่ว่ามาวะที่ไปคุณนี่เดินสายเดินมาเราดีริเลกาพงศ์นี่อะไรเล่มขันแต่เล่มขันด่าเราเบาว่าพี่อาพงศ์นี่สุดเลยชีข้าไปคุณนี่ลูกเชียร์เนี่ยอย่างผมอยู่เนี่ยกูเรียกว่าโอ้พี่เราขับมาอีสาวเด้เสียใจตัวมีไอ้ที่ตัวมีอันนี้พี่รอดขาดตัวเลยว่าเขาได้ขาดชีเลยมีตัวมีสุดเลยขาดจากเราบ้านเลี้ยงมันสุดได้ยี่อะแต่ยังมันสุดได้เสียเรายี่สุดอะไรเพราะว่าพี่มาเราดูดมาเรื่อยมาเราที่ดังเรากะเราช่วยยันได้กะเสียสังละเสียเสียเรายี่บ่เนาะไอ้เสียเรายี่อะไรแบบนี้ก็กูได้ช่วยจะมาเราที่เบี้ยบ่เนาะไอ้เสียรอยอินเตอร์บาซิโอเลยตุ๊ชาวเดตุ๊ยเอาไปคุณนี่เล่าเช่นเอ้ไปคุณนี่เลยแล้วคุณไปว่าอะไรซะเอ้บุษย์ได้กับพงษ์เนี่ยแล้วคุณมีโอ้ได้กับพงษ์เนี่ยดวงการู้คุณมีอยู่ไหนอู้ยาไปยาอู้ยาเดี๋ยวเบี้ยตุ๊กมีอะไรเว้ยไปคุณนี่เราเล่ามาตัวชาวน้องสาวน้องมิวลาสุเรมิวลีมาตุ๊ยยิ่งตาตัวพี่เราเล่าหนีเลยตุ๊ยเดียกันโอ้โหเดบ่บอกนึกว่าเรื่องเล่าเด็กเสียยี่เสียยี่เล่าว่าเสียยี่บอกไอ้เสียยี่ตีเท่าท่านเลยอย่างกูว่ายิ่งตายเตียดมาเลยกูคุยกับรู้บอกเนาะไอ้เดียคุยกับรู้ยาเลยเดียนี่ตัวเนี่ยดูมาเลยว่าไอ้เดียนี่เป็นตัวนี้ไปเนาะกูรับยุ่งละมาไอ้ตาเพื่อนเนี่ยกูตีมาเลยว่าตัวเลยว่าเออสรุปแล้วไปคุณนี่เนี่ยซาเล่แล้วจะรู้จะเพื่อเสียโกงกูตีตัวเบี้ยวไล่ด่าแล้วจะรู้เบี้ยวจะว่าสุดเนาะแต่แกเนาะเขาว่าเพื่ออะไรมาบอกเก่งกันเลยกูเว้ยเออไปคุณนี่เล่าเช่นนี้รู้สึกเนาะไปคุณนี่ได้ข่าวพอดีกูกว่าเนี่ยวิ่งช้าไปปีเด็กละตู้เลยเว้ยตามังลีได้ชิบาดีลาดาวชิบาดีลาเบบีเด็กละดีไรเสียวไปรับเอาไปเนี่ยตู้เพื่อไปคุณนี่เพื่อเนี่ยเว้ยเอาไปคุณนี่ได้ข่าวเดี๋ยวสาวทิ้งบ้านไปหรือเสียเจ้าโอ้ตางาโอ้เช่าไปที่กันละก็ดูตาวูไปไล่ด่าไปด่าแล้วไปคุณนี่พี่ด่าไปหรือก็มีมาแล้วไปคุณนี่พี่เดี๋ยวสาวไปคุณนี่ได้ข่าวเดี๋ยวสาวดีมาบ่กูไปรู้เส้นชีชีไม่ชีชีไอ้รู้สาวดีไปแล้วตาเล่าเนี่ยสิโน่แล้วไปคุณนี่เนี่ยพาทูมาเลยพอพี่ตั้งเนี่ยกูจีไล่ยังบ่เนาะไอ้เจ้าโอ้โหสวยไอ้รู้เล่าไปแก่ด่าสวยเป็นคุณนี่เล่ากันเลยหรือสาวดูเรียนเนี่ยท่องกูแต่ท่องดูอย่างเนี่ยดูเรียนเนี่ยนักกูดูเราก็ที่เนี่ยอ๋องานลิงากูเราก็รู้ที่เนี่ยเนาะอันนี้มีรูปที่บาร์เรลุสอะไรกูไปหรือเนี่ยกูเห็นที่จอยเนี่ยมีคนเนี่ยสั่งเรียนบีดกันลาพูดที่ชีสมีอะไรที่ดูโชคบีดกันลาพี่ออกไปเลยนะมาพี่ป่ามันได้กี่หอมหอบาวูลูกพี่ว่ามาบ่เนาะแต่ลูเรียบาเว่เนาะไอ้ลูกพี่ว่าแบบนี้ไอ้เราไปคุณนี่เราไปคุณนี่พี่ป่าเนี่ยลูกไปคุณนี่มาพี่เอาเลยเราไปกันละทีวีนี่เลยเว่เราไปกันละป่ามันเราเองเนาะเลยเว่อะไรก้าวมาเว่ลูกไปคุณลูกเลยเว่ป่ามันหอบาวูลูกพี่ว่าจะว่าลู
ဘိက္ခုနီဆိုတာတကယ်ကြတော့လေဟိုဘိက္ခုတွေလိုပဲအလုံးလုံးဖို့ပါဗျာဘိက္ခုဆိုတာလေအခုခေတ်ဘိက္ခုတွေလိုတော့မဟုတ်ပါဘူးရှေးကတော့နေရာတွေကိုတွားပြီးကိုရွာတွားလိုက်ဒီရွာတွားလိုက်သုခန်စာအဲရတူရွာသားတွေကသူတို့ပေးလိုက်ပြီဆိုသူတို့ပေးတာကိုယူထားတဲ့အဲ့ဒီဘုန်းကြီးဆိုတော့အဲ့ဒီဘုန်းကြီးကတရားဟောမယ်ဆိုရင်တရားကိုတစ်ခါရတူရွာသားတွေကနာအဲ့လိုဖြစ်အောင်တော့ပဲလုပ်နေရတာသာသနာပြုတာလို့ခေါ်တော့ပါပဲအဲ့တော့ဘိက္ခုနီတွေလည်းပဲပလေသာသနာမပြုဘဲနေလို့မရဘူးဘိက္ခုနီတွေကသူတို့ကမျိုးသမီးဆိုတဲ့အခါကျတော့အဲဝါရွေးမှာဝါဆိုးနေတာလောက်တင်မကပဲဝါဆိုးပြီးတော့တရင်ကျုပ်ပဲပဲသူကခီးထွက်ချင်ကြဘူးအဲဘိက္ခုတွေကြတဲ့အခါကျတော့ဝါရွေးမှာဝါဆိုးပြီးတော့ဝါကျုပ်ပြီးဆိုရင်တော့သူတို့ကလည်းပဲနောက်တလားလောက်ရှိပြီဆိုတော့ခါခီးရထွက်ရတော့တာဗျအဲ့လိုခီးထွက်တဲ့အခါကျတော့ဘာလို့ခီးထွက်ရတာလဲဆိုအဲတရားနာကြတဲ့သူတွေအတွက်တရားဟောပြီးကိုခီးထွက်ရတာပေါ့နော်တရားနာကြတဲ့သူတွေအတွက်လို့ဆိုလို့မလဲလူတိုင်းလူတိုင်းနာမယ်လို့မောင်းဝင်တယ်ကို့သိတဲ့သူတောင်မှရှိနေဘူးဖြစ်မယ်သူကနေပြီးတော့အဲ့ဒီရွာရောက်ရင်အဲ့ဒီရွာကိုသူကသုံးခံတယ်ဆိုတော့လူခံပြီးစားလိုက်စားလိုက်တော့ဟိုသူတွေကသူတို့လှူလိုက်ရတာဆိုတော့သူတို့လူခံထားတဲ့သူဆိုတဲ့အခါကျသူတို့ဘာကြောက်ကြဘူးလို့လေအဲဆိုသူတို့မေးချင်တာရှိမေးသိချင်တာရှိမေးအဲ့လိုမျိုးလုံကြတဲ့ခါတွေမှာသူကတရားဖြစ်ဖြစ်နှစ်ယောက်သုံးယောက်ဖြစ်ဖြစ်အဲ့လိုတရားဟောတဲ့လူကောင်ကိုဘုန်းကြီးတွေကလုံကြရတာဒါဘိက္ခုနီတွေကလည်းအဲ့လိုပဲလုံကြရတာအဲ့လိုဆိုတော့ဘိက္ခုနီတွေကခီးမထွက်ခြင်းသူတို့ကတခါတည်းနှစ်လသုံးလကြာနေပြီတတိယကျွတ်တာနှစ်လသုံးလကြာတဲ့အထိခီးမထွက်ဘူးလို့ဆိုဟောဖျားနေပြီးတော့ပညာလိုက်တယ်ဗျာဘယ်လိုပညာတော့ဆိုတော့အဲ့လိုတရင်ကျုပ်ပြီးသွားတာအဲ့လောက်ထိလာရေးကြာသွားရဲ့သားနဲ့သူတို့ဘယ်နဲ့ယူစနာလို့ဆိုရဲယူစနာလို့တော့ပြောတာပဲဟိုမိုင်းနေရတော့အများကြီးဖြစ်မှာပေါ့နော်အဲမိုင်းနေ190လောက်ခီးမထွက်ဖူးလို့ဆိုရဲအဲ့ဒီဘိက္ခုနီကိုတော့ဖြစ်အဘတင်းရေးဆိုပြီးကြလာအဘကိုအဲဝီနီကိုတပ်ပတ်ပေးခဲ့တယ်လို့သူတို့ပြောကြဆိုဆိုလိုတာဒါပြောနေတာဘာလို့ဟုတ်ပြောနေတာဆိုတော့ဘိက္ခုနီဆိုတာလည်းပဲသာသနာလှည့်ပြုဖို့ရန်အတွက်လှုပ်ပေးနေလှုပ်ပေးထားခဲ့တာခံရတဲ့ဒူတွေလို့သူတို့ဆိုလိုတာပေါ့နော်ခုခေတ်ကတော့သူတို့လက်ရှိတော့တာဘာမဟုတ်တာဆိုတဲ့အခါကျတော့အဲ့လိုလဲလှုပ်တယ်ဘလို့အောင်ဘုန်းကြီးတွေကလည်းအဲ့လိုလှုပ်နေတာမရှိပါဘူးကျောင်းထိုင်နေဆိုကျောင်းကမရွေ့ပါဘူးယာသူရသူပြန်ချင်းပြမယ်သူတကတကမရှိတယ်များတွားချင်ပါမယ်ဒါပဲသာသနာပြုရလို့မဟုတ်ပါဘူးကျောင်းတိုင်းနေလဲကျောင်းထဲမှာလဲတိတ်သာသနာပြုနေတယ်လို့လည်းမဟုတ်ပါဘူးဗျာနော်အဲ့တော့ဘိက္ခုနီဆိုတဲ့အရာလည်းပဲတိတ်လဲအထိပယ်မရှိတော့ပါဘူးလို့သူပြောကြဆိုဘိက္ခုနီဘိက္ခုရဲ့အထိပယ်မရှိတာနဲ့အတူတူပါပဲအဲ့လိုဆိုတော့ဘိက္ခုပဲဖြစ်ဖြစ်ဘိက္ခုနီပဲဖြစ်ဖြစ်ဘိက္ခုနီတွေဘိက္ခုတွေမဟုတ်တာပဲဖြစ်နေတယ်သူသာသနာပြုရင်လည်းဆိုရင်သာသနာပြုရမယ်တရားဓမ္မကိုအခုခေတ်ကတော့လူတွေကလွတ်လပ်လာပြီရှင်မင်းရဲ့အောက်မှာရှင်မင်းရဲ့ကြေးကျော်ဖြစ်နေရှင်မင်းခိုင်းတာကိုလုပ်ရမယ်ရှင်မင်းထားတဲ့အတိုင်းနေရမယ်ရှင်မင်းခိုင်းတဲ့အတိုင်းသွားရမယ်လို့ဒီလိုမှမဟုတ်တာဆိုတဲ့အခါကျတော့လူတွေလည်းတရားဟောပိုင်ခွင့်နေပါတယ်ရှိနေပါပြီလွတ်လပ်ပါတယ်လို့ပြောကြဆိုတော့အဲ့လိုဖြစ်တဲ့အတွက်အဲ့ဒါတွေဟာလိုအပ်တာလည်းဟုတ်ကောင်းမှာဟုတ်တော့ပဲအဲ့လိုမျိုးလိုဖြစ်တဲ့အတွက်ဘိက္ခုဘွားရဲ့ဘိက္ခုနီဘွားရဲ့အားလည်းပဲဘာမှတိတ်မထူပါဘူးလို့ပဲဒီလိုပြောလိုက်ချင်တယ်ဗျာတော့လှုပ်လဲရတယ်မလှုပ်လဲရတယ်ပေါ့ဗျာအဲ့ဒါပါပဲဗျာတော့အဲ့ဒီစကားတော့ဒါကိုဟိတ်ထက်ကျော်မေးတယ်လို့ဆိုရပါထမမေးခွန်းတော့ရှည်လွှမ်းမြသားသလားတော့မသိပါဘူးဗျာအဲ့ဒါပါပဲနော်